ང་དང་ཚང་མ་སྐྱེ་བ་འདི་དང་ཚེ་རབས་ཚེ་རབས་ཚོགས་བསོད་ནམས་བསགས་ཨིན་བཞུགས་དགོས་ཤེས་མ་ཁག་ཅན་ཨིན་ནོག། གལ་ཏེ་དུས་རྒྱུན་ཚོགས་བསོད་ནམས་བསགས་ཨིན་མ་བཞུགས་ན། ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཀ་ནེ་ཐོབ་ཨིན། བསོད་ནམས་བསགས་ཅེས་ལ་ཐབས་ཟབ་མོ་ནི་མཎྜལ་ནང་ཡོན་ཆབ་ཕུལ་ཅེས་པོ་ཨིན་ནོག། གཞན་དགེ་བ་མཛད་ཅེས་པོ་ཡར་དཀོན་མཆོག་ག་མཆོད་པ། མར་ངན་སློང་ང་སྦྱིན་པ། འགྱེད། མང་ཇ་ལབ་རིས་དང་། རྟེན་བཞེངས་ཅེས། མ་ཎི་མན་ཐང་དང་དགོན་པ་གུན་ན་ཞིག་གསོས་ཕུལ་ཅེས་སི་ཕིའ་རྒྱུ་གཙང་མ་ཞིག་དགོས་ཏེ་ཨིན་ནོག་པ། ཨིན་ནའང་། མདང་དེ་རིང་གི་དུས་ལ། ཏེ་ཟུག་རྒྱུ་གཙང་མ་ཞིག་སྡིག་པའི་རྒྱུ་མེད་ཁན་ཞིག་ཡང་ཐ་མ་སེར་སྣ་དི་དྲི་མ་མེད་ཁན་ཞིག་ཕྲག་དོག་གི་དྲི་མ་མ་ཕོག་ཁན་ཞིག་དཀོན་མོ་ཡོད་དེ་ནོག། ཏེ་ཕིའ་མཎྜལ་ལི་ཕྱག་རྒྱ་མཛད་དེ་མཎྜལ་ཕུལ་ན་བསོད་ནམས་མང་ང་བསགས་ཅེས་ཨིན་ནོག་གསུངས་ཏེ་འདུག། མཆོད་པའི་ནང་ནེ་ཏེ་ནེ་ཡང་ཁག་ཅན་ཅིག་ཅིག་ང་དང་ཚང་མས་ཅོ་བདེ་བ་ཞིག་འོ་ད་ཅིག་ཅིག་ད་རུང་མཎྜལ་བོ་ཨིན་ཞུ་བ་ནོག་ནེ། མཎྜལ་ལེ། ད་མཎྜལ་ལ་རྒྱས་བསྡུས་མང་པོ་ཡོད་ཀག་པ། ད་རབ་བྱུང་ན་ཏེ་ནེ་ང་དང་མཎྜལ་བསགས་ཅེས་ལ་སོགས་པ་ཏེ་ཟུག་ཡོད་ན་ཏེ་ནེ་མཎྜལ་གྱི་ཁོ་རང་བང་རིམ་དང་ས་གཞི་དང་ཏེ་ཟུག་ཅན་ཏོག་དང་ཅོས་ཀ་ནེ་ཏེ་ནེ་མཎྜལ་ཕུལ་ཅེས་ཡོད་དེ་ནོག་བ་ལེ། ཏེ་མེན་པ་ཏེ་ནེ་ལག་པ་ནི་ལག་པ་གཉིས་ནི་ང་དང་ཚང་མ་ཡོད་ཡོད་ལ་ཨིན་ནོག་བ་ལེ། སོང་པ་སང་ཏེ་ནེ་མཎྜལ་ཕུལ་ཟ་ནེ་ཏེ་ནེ་ང་དང་སྟོང་པ་མ་ཨིན་པ། ལག་པ་བས་ན་སྟོང་པ་མ་ཨིན་པ། ཕྲེང་ང་ཡོད་ན་ཕྲེང་ང་ཨིན། ཏེ་མེད་ན་འབྲས་འབྲུ་ནས་ཅི་ཞིག་ཡོད་ན། ཏེ་མེད་ན་ཏེ་ནེ་མེན་ཏོག་ཙོགས་ཤིག་ཡོད་ན་མེན་ཏོག་ཙོགས་ཤིག་བོར་ཏེ། ཏེ་ནེ་ལག་པའི་ཕྱག་རྒྱ་ཅོ་ཅེས་ཟེར་ནོག། ཕྱག་རྒྱ་ཅོ་བ་ཅིག་ན་ཏེ་ཟ་ནེ་ཏེ་ནེ་ཕྱག་རྒྱ་ཨི་ཟུག་པོ་གི་ཅོ་བ་ནོག་བ་ལེ། ད་ཕྱག་རྒྱ་ཧ་གོ་ཅོག་པ་ནི་མཎྜལ་ཚང་མ་ལ་ཅོ་ཤེས་ས་ནོག་བ་ལེ། ད་ཏེ་བོ་ཅོ་ཟ་ནེ་ཏེ་ནེ་སྡོམ་པ་བཏོན་ཤེས་ཟེར་ན། ས་གཞི་སྤོས་ཀྱིས་བྱུགས་ཤིང་མེན་ཏོག་བཀྲམ། རི་རབ་གླིང་བཞི་ཉི་ཟླས་བརྒྱན་པ་འདི། སངས་རྒྱས་ཞིང་དུ་དམིགས་ཏེ་ཕུལ་བ་ཡིས། འགྲོ་ཀུན་རྣམ་དག་ཞིང་ལ་སྤྱོད་པར་ཤོག། ད་ཏེ་ཟ་ནེ་དམིགས་པ་ཙོགས་པོ་ཅོ་གོས་ས་ནོག་ལེ། ལག་མཐིལ་པོ་གསེར་གྱི་ས་གཞི། གསེར་གྱི་ས་གཞི་སོང་ང་ལེ། ཏེ་ནེ་འི་མཛུ་གུ་གཉིས་ལངས་ཁན་པོ་གཉིས་ཀ་རིའི་རྒྱལ་པོ་རི་རབ་བི་མཚོན་དོན་ཨིན་ཀ། ཏེ་ནེ་ཨི་ངོས་པོ་ནེ་ཤར་ལུས་པ་ཕོ། ཏེ་ནེ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་ཕྱོགས་བཞི། གླིང་ཕྲན་བཞི་པོ། ད་མཎྜལ་རྒྱས་པ་འོ་ནེ་ཡང་ཅོ་ཟ་ནེ་ཏེ་ནེ་ཡང་མང་པོ་སྤེ་ར་ཡོད་ཀ་ནི། བསྡུས་བསྡུས་ཙོགས་པོ་དུས་རྒྱུན་ང་དང་ཁོ་རང་ཅོ་ཅེས་པོ་ད་མཎྜལ་ཨིན་ན་ཅོ་ན་ཏེ་ནེ་ཚོད་ན་མེད་ཀ་ནི་མཆོད་པ་རྒྱ་ཆེན་མོ་ཞིག་གྱུར་ཏེ་ཀ་ད་ནི། ད་ཏེ་དམིགས་པ་ཏེ་བོ་ཅོ་གོས་པ་ནི། ད་ཏེ་ཟ་ནེ་ང་དང་བསམ་པ་བཏང་གོས་པ་ནི། གླིང་བཞི་རི་རབ་དང་བཅས་པ་ཏེ་ནེ་མཆོད་པ་ཕུལ་ཏེ་ཨིན་ཟེར་ན་ཙམ་ཞིག་ཨིན་ནོག་ད་ནི། ད་ཏེ་གི་རིན་ཐང་མ་ནེ་བྲལ་བ་ཡོད་ཀག་པ་ལེ། རིའི་རྒྱལ་པོ་རི་རབ་པོ་ཁོ་རང་པོ་ཤར་ལྷོ་ཤེལ་ལྷོ་བཻ་ཌཱུརྱ་ནུབ་པདྨ་རཱ་ག་བྱང་གསེར་ལ་གྲུབ་སྟེ་ཡོད་ཟེར་ནོག། ད་ཏེ་ན་ཚོགས་ལ་གླིང་རེ་རེ་ན་ཙམ་ཞིག་རྒྱུ་ནོར་དཔལ་འབྱོར་ཡོང་དགོས། ང་དང་གྲོང་པ་རེ་རེ་ཡ་སྤེ་བོར། ཡུལ་ལ་སྤེ་བོར། རྒྱལ་ཁབ་ཡ་སྤེ་བོར། རྒྱལ་ཁབ་བ་བོར། ཏེ་ནེ་རྒྱལ་ཁབ་ཚང་མ་ཚོགས་ཏེ་ཏེ་ནེ་འཛམ་བུ་གླིང་གྱུར་ཏེ་ནོག་པ། ལྷོ་འཛམ་བུ་གླིང་བ་སྤེ་བོར་ན། འོ་ད་ཏེ་ཟུག་ཤིག་སོང་པ་སང་ཨི་བོ་ཡིད་ཀྱིས་སྤྲུལ་ཏེ་ཕུལ་ཅེས་སི་མཆོད་པ་ཨིན་ཀག་ནོག། བསོད་ནམས་མེད་ཁན་ཅན་ནི་མཆོད་པ་ལག་པ་རྐྱང་ང་ཙམ་ཞིག་བསོད་ནམས་རྒྱ་ཆེན་པོ་ཞིག་གསོག་ཅེས་ད་ཐབས་བདེ་ཤོས། མ་ལ་ལ་ཤོས། སོང་པ་སང་མཆོད་པ་བསོད་ནམས་མེད་ཁན་ཁག་ཅན་ཨིན་ཀ། ད་ཏེ་བོ་ང་དང་ཨ་མ་ནི་སྐུ་གསུང་ཐུགས་རྟེན་ཅིག་གི་མདུན་ལ་སླེབས་ཟ་ནེ་ཡང་ཡ་རང་ང་ཏེ་ནེ་ཁ་ཏོན་དགེ་སྦྱོར་གུན་ཅོ་ཟ་ནེ་ཡང་མ་ནེ་མ་ནེ་ ཁ་ཏོན་དགེ་སྦྱོར་ཚར་ཚར་ལ་ཐང་མ་ཁ་ཅིག་རིག་མ་ནེ་མཎྜལ་ཕུལ་ན་བསོད་ནམས་མེད་ཁན་ཚོགས་བསོད་ནམས་རྒྱ་ཆེན་མོ་བསགས་ལ། ཨེ་མ་ཧོ། ངོ་མཚར་སངས་རྒྱས་སྣང་བ་མཐའ་ཡས་དང་། གཡས་སུ་སྤྱོད་ཐུགས་རྗེ་ཆེན་པོ་དང་། གཡོན་དུ་སེམས་དཔའ་མཐུ་ཆེན་ཐོབ་རྣམས་ལ། སངས་རྒྱས་བྱང་སེམས་དཔག་མེད་འཁོར་གྱིས་བསྐོར། བདེ་སྐྱིད་ངོ་མཚར་དཔག་ཏུ་མེད་པ་ཡི། བདེ་བ་ཅན་ཞེས་བྱ་བའི་ཞིང་ཁམས་ནས། བདག་ནི་འདི་ན་ཚེ་འཕོས་གྱུར་མ་ཐག། སྐྱེ་བ་གཞན་གྱིས་བར་མ་ཆོད་པ་རུ། དེ་རུ་སྐྱེས་ན་སྣང་མཐའི་ཞལ་མཐོང་ཤོག། དེ་སྐད་བདག་གིས་སྨོན་ལམ་བཏབ་པ་ཡིས། ཕྱོགས་བཅུའི་སངས་རྒྱས་བྱང་སེམས་ཐམས་ཅད་ཀྱིས། གེགས་མེད་འགྲུབ་པར་བྱིན་གྱིས་བརླབ་ཏུ་གསོལ། ཏདྱ་ཐཱ། པཉྩ་ཏྲི་ཡ།